ངེ་ཅེས་པའི་ཡུལ་མི་ཀུན་ནམ་སྐར། ང་ཏང་ཚང་མས་གཟིགས་སེ་ནི་ནོག། རྒྱལ་ཁབ་གང་པོ་ཀོ་བིད་19འི་གདོང་ལེན་ངར་ཤུགས་དང་མཉམ་པོ་མཛད་དེ་ནི་ནོག། བུད་ཀ་ནི་ལོ་བརྒྱད་རིང་ལ་ནད་ཡམས་པོ་ཚང་མའི་སང་ནད་ཡམས་འཇིགས་འཚབ་ཅན་ཞིག་ཨིན་ནོག། ནད་ཡམས་དང་མཉམ་པོ་རྒྱ་གར་རི་རང་བཞིན་ནི་གནས་སྐབས་ངན་པ་ཀུན་ནི་གདོང་ལེན་ནང་དྲག་པོ་དང་མཉམ་པོ་བཅོས་ཏེ་ཨིན་ནོག། འི་རིང་ལ་ཨམ་ཕན་དང་ནི་སག་ཟེར་ཁན་ནི་རླུང་འཚུབ་ཀུན་ནང་ཡོངས་ཏེ་ཨིན་ནོག། རྒྱལ་ཁབ་མང་པོ་ཞིག་གི་ནང་ང་ཆུ་ལོག་ཡོངས། ས་འགུལ་ཆེ་ཆུང་ཐེངས་ཁ་ཅིག་ཡོངས། ས་རུད་ཡོངས། ཉེ་ཐུབ་བི་ཞག་10འི་རིང་ལ་རྒྱལ་ཁབ་བི་རླུང་འཚུབ་ཆེན་མོ་གཉིས་སི་གདོང་ལེན་བཅོས། ནུབ་ཕྱོགས་སི་རྒྱ་མཚོའི་མཐའ་མ་རླུང་འཚུབ་ཏའུ་ཏེ་དང་། ཤར་ཕྱོགས་སི་རྒྱ་མཚོའི་མཐའ་མ་རླུང་འཚུབ་ཡཱས་ཡོངས། འི་རླུང་འཚུབ་གཉིས་ཀོ་ནེ་རྒྱལ་ཁག་མང་པོ་ཞིག་ག་ཁྱད་ལེབས། རྒྱལ་ཁག་དང་རྒྱལ་ཁབ་བི་ཁྲོམ་མི་ཀུན་ནིས་ཏེ་ཀུན་ནི་གདོང་ལེན་ཤུགས་ཅན་དང་མཉམ་པོ་བཅོས་ཏེ་སྲོག་གི་གོད་ཁ་ཙམ་ཉན་ཉུང་ངུན་བཅོས། ང་ཏང་ཀུན་ནིས་སྔོན་ནི་ལོ་ཀུན་ལ་སྤེས་ཏེ་མི་མང་པོ་ཞིག་གི་སྲོག་སྐྱོབ་ཐུབ་ཁན་བོ་སྔོན་ནི་ཨིན་ནོག། གནས་སྐབས་ངན་པ་ཀུན་ནི་རིང་ལ་རླུང་འཚུབ་བི་ཁྱད་ལེབས་ཁན་ནི་རྒྱལ་ཁག་གི་མི་མང་ཀུན་ནིས་སྙིང་སྟོབས་སྟན་ནི་ཞིག་དང་འབད་བརྩོན་མཛད་དིན་ཚུལ་ནང་བཞིན་ཏེ་ཀུན་ནི་གདོང་ལེན་མཛད། ངས་རྩི་བ་དང་མཉམ་པོ་སྙིང་ནེ་ཁོང་ཚང་མ་ལ་བསྟོད་པ་ཕུལ་ཨིན། ཀ་མི་ཀུན་ནི་མདུན་ལ་བིངས་ཏེ་སྐྱོབ་ཅེས་ཏེ་ལས་སི་ནང་རོགས་མཛད། ཏེ་ཀུན་ལ་ཙམ་ཞིག་བསྟོད་པ་བཏང་ནའང་ཉུང་ངུན་ཨིན་ནོག། ངས་ཁོང་ཚང་མ་ལ་སེ་ལུཊ་བཅོའད། སོ་གཞུང་རྒྱལ་ཁག་གཞུང་དང་ས་གནས་སི་གཞུང་སྲིད་པ་ཀུན་ཚང་མ་ལོགས་ཏེ་འི་གནས་སྐབས་ངན་པའི་གདོང་ལེན་བཅོ་ཨིན་ནོག། ངས་ཏེ་ནང་ང་མི་ཀུན་དང་མཉམ་པོའང་ཤ་ཚ་མངོན་བཅུག་ཨིན། ཀ་ཀུན་ནི་ཁོང་རང་ངི་ཉིན་མོ་ཀུན་སྐྱལ། ང་ཏང་ཚང་མ་ཁོང་ཀུན་དང་མཉམ་པོ་ཨིན་ནོག། ཀ་ཀུན་ལ་གནས་སྐབས་ངན་པའི་བཞག་སྟེ་གནོད་སྐྱོན་ལེབས། ངེ་ཅེས་པའི་ཡུལ་མི་ཀུན། ཚོད་ལྟ་ཙམ་ཞིག་ཆེན་མོ་ཡོད་ནའང་རྒྱ་གར་རི་གདོང་ལེན་བཅོ་ཅེས་སི་ཡིད་ཆེས་པོའང་ཏེ་ཙམ་ཞིག་བརྟན་པོ་དང་ཆེན་མོ་ཡོད་དེ་ཨིན་ནོག། མི་མང་སི་ཆིག་སྒྲིལ་ལི་ཤུགས་དང་ཞབས་ཏོག་གི་སེམས་ཤུགས་སི་བཞག་སྟེ་ཡུལ་གནས་སྐབས་ངན་པ་ཚང་མ་ནེ་ཕི་ལོག་ག་བིངས་ཏེ་ཨིན་ནོག། ཉེ་ཐུབ་བི་ཞག་ཀུན་ལ་ང་ཏང་ངི་གཟིགས་ཏེ་ཨིན་ནོག། ཀ་ཟུག་གི་ང་ཏང་ངི་ཌོག་ཊར་ནརས་དང་ཕྲོན་ཊ་ལའིན་ཝོ་རི་ཡརས་ཀུན་ནི་རང་ངི་སྐོར་ལ་བསམ་པ་མ་བཏང་ང་མཚན་ཉིན་མེད་པ་ཕྱག་ལས་མཛད་དེ་ཨིན་ནོག། མ་ཚད་ད་རུང་ངང་མཛད་དེ་ཨིན་ནོག། ཏེ་ཀུན་ནི་ཁྲོད་ན་ཁ་ཅིག་ཏེ་ཟུག་རེའང་ཡོད་དེ་ཨིན་ནོག། ཀ་ཀུན་ནིས་ཀོ་རོ་ནའི་ཝེབ་གཉིས་པའི་གདོང་ལེན་བཅོ་ཅེས་སི་ནང་ང་ཁག་ཆེན་མོ་སྣམས་ཏེ་ཨིན་ནོག། མན་ཀི་བཱད་ཉན་ཁན་མང་པོ་ཞིག་གིས་ང་ཏེ་ཝོ་རི་ཡརས་ཀུན་ནི་སྐོར་ལ་ཤད་ཅེས་ལ་ན་མོ་ཨེབ་དང་ཕྱག་བྲིས་བརྒྱུད་དེ་ཞུ་བ་ཕུལ་ཏེ་འདུག། ཁྲོ་པ་ཀུན་ནམ་ཞིག་སེ་ཀེན་ཌ་ཝེབ་ལེབ་བ་དང་ཧུན་མེད་ལ་ཨོག་སི་ཇན་ནི་དགོས་འདོམ་མང་མ་མང་པོ་ཡོངས། ཡང་ཚོད་ལྟ་ཆེན་མོ་ཞིག་ཡང་ལུས། མེ་ཌི་ཀལ་ཨོག་སི་ཇན་ཀུན་ཡུལ་ལི་ཐག་རིང་སི་ས་གནས་ཀུན་ཚུགས་པ་ལེབ་བཅུག་ཅེས་པའང་ཚོད་ལྟ་ཞིག་ལུས། ཨོག་སི་ཇན་ཊེང་ཀརས་ཀུན་ཤུགས་ཅན་དང་མཉམ་པོ་འགྲུལ། ཨིན་ཀྱང་ཏེ་ནང་ང་ཙ་པིག་ཞིག་ཡང་སྣང་མེད་ཆ་ན་ཡ་ཤེས་སི་འཇིགས་པའང་ཡོད་དེ་ཨིན་ནོག། ཨིན་ཌས་ཊྲི་ཡལ་ཨོག་སི་ཇན་ཐོན་སྐྱེད་བཅོ་ཁན་ཨོག་སི་ཇན་པི་ལན་མང་པོ་ཞིག་རྒྱལ་ཁབ་བི་ཤར་ཕྱོགས་སི་ཡུལ་ཀུན་ནི་ནང་ང་ཡོད་དེ་ཨིན་ནོག། ཏེ་ན་ཨོག་སི་ཇན་ཀུན་གཞན་རྒྱལ་ཁག་ཀུན་ལ་སྐྱལ་ཅེས་སི་ནང་ང་ཞག་ཁ་ཅིག་འགོར་ར་ནོག། རྒྱལ་ཁབ་བི་མདུན་ལ་ཡོད་ཁན་འི་ཚོད་ལྟ་ཀུན་ནི་གདོང་ལེན་བཅོ་ཅེས་སི་ནང་ང་ཀྲ་ཡོ་ཇེ་ནིག་ཊེང་ཀརས་སྲུལ་ཁན་ཌ་རའི་བརས་ཀུན་ཨོག་སི་ཇན་ཨེགས་པི་རེས་དང་ཨེར་ཕོར་སི་པའི་ལོཊ་ཀུན་ནི་རོགས་མཛད་དེ་ཨིན་ནོག། ཏེ་ཙོགས་སྟོང་ཕྲག་མང་པོའི་དམག་འཐབ་ཙོགས་ལ་ལས་མཛད་དེ་མི་སྟོང་ཕྲག་འབུམ་ཕྲག་མང་པོའི་སྲོག་སྐྱོབས་ཏེ་ཨིན་ནོག། དེ་རིང་མན་ཀི་བཱད་དི་ནང་ང་ཏེ་ཙོགས་སི་མི་ཞིག་ང་ཏང་ཀུན་དང་མཉམ་པོ་འབྲེལ་མཛད་འདུག། ཁོང་ཨིན་ནོག་ཡུ་པི་ཇོན་པུར་རི་ནང་ང་བཞུགས་ཁན་སྐུ་ཞབས་ནི་དེཤ་ཨུ་པཱ་དྷྱ་ཡ་ཨིན་ནོག། ནི་དེཤ་ལེ་ནམ་སྐར། सर जी प्रणाम। ཚང་མའི་སང་སྔོན་ལ་ཉེ་རང་ངི་རང་ངི་སྐོར་ལ་ཙ་པིག་ཤད་ད་མཛད། ངའི་མིང་ང་ནི་དེཤ་བ་བུལ་ནཱཐ་ཨུ་པཱ་དྷྱ་ཡ་ཡིན། ང་ཇོན་པུར་རྫོང་ངི་ཧ་སན་པུར་པོསྟ་ཇམ་མུའི་ཡུལ་མི་ཞིག་ཡིན། ཨུཏྟར་པར་དེཤ་ན་ཨིན་ན། འོ་ན་འོ་ན་ལེ། འོ་ལེ། ཡང་སར་ལེ། ང་བུ་ཚ་ཞིག་དང་བུ་མོ་གཉིས། མནའ་མ་དང་ཨ་བ་ཨ་མ་གུན་ཡོད་ལེ། ཡང་རང་ངི་ཅི་མཛད་དད། སར་ལེ། ངས་ཨོག་སི་ཇན་ནི་ཊེང་ཀར་སྲུལ་ལད་ལེ། ལི་ཀུའིཌ་ཨོག་སི་ཇན་ནི། ཕྲུ་གུ་གུན་ནི་སློབ་སྦྱོང་རྒྱལ་ལ་འགྲུལ་འདུག་ག། འགྲུལ་འདུག་ལེ། བུ་མོ་གཉིས་ཀའང་སིལ་འདུག་ལེ། ཡང་ངའི་བུ་ཚའང་སིལ་འདུག་ལེ། ཁོང་གུན་ནི་ཨོན་ལའིན་བརྒྱུད་དེའང་སློབ་སྦྱོང་རྒྱལ་ལ་འགྲུལ་འདུག་ག། འགྲུལ་འདུག་ལེ། རྒྱལ་ལ་བཅོས་ཏེ་སིལ་འདུག་ལེ། དག་ས་ངའི་ཕྲུ་གུ་གུན་ནི་ཨོན་ལའིན་བརྒྱུད་དེ་སིལ་འདུག་ལེ། ངས་ཨོག་སི་ཇན་ནི་ཊེང་ཀར་སྲུལ་ཏེ་ལོ་14ནེ་17སོང་ཐེན་ལེ། རྒྱལ་ལ་རག། ཉེ་རང་ལོ་15 17ཅིག་ཨོག་སི་ཇན་ཁུར་ཏེ་ཁྱེར་རད་ན། ཏེ་ནི་ཊྲག་གི་ཌ་རའི་བར་མེན་ནག། ཉེ་རང་ཕྱོགས་ཤིག་ན་མི་འབུམ་ཕྲག་མང་པོའི་སྲོག་སྐྱོབ་ཅེས་སི་ནང་ང་ཞུན་ཏེ་རག། སར་ལེ། ང་ཞའི་ཨོག་སི་ཇན་ནི་ཊེང་ཀར་རི་ཨི་ནོགས་ཀམ་པ་ནི་ནང་རྟགས་རྒྱལ་ལ་བོར་རད། ང་ཞ་ཀ་རུ་སོང་སྟེ་ཨོག་སི་ཇན་གུན་བཏང་ནང་ཏེ་བོ་ནེ་ཐད་པོ་ཆ་རག། ཨིན་ནའང་མདང་དེ་རིང་ང་ཀོ་རོ་ནའི་བཞག་སྟེ་ཉེ་རང་ངི་ལས་འགན་བོ་མང་ང་སོང་སྟེ་ཨིན་ནོག། འོ་ན་ལེ། མང་ང་སོང་སྟེ་ཨིན་ནོག། ནམ་ཞིག་ཉེ་རང་ཊྲག་གི་ཌ་རའི་ཝིང་སིཊ་ཀ་བཞུགས་ཙ་ན་ཚོར་སྣང་ཀ་ཟུག་ཞིག་ཡོང་ང་རག། སྔོན་ལ་སྤེས་ཏེ་ཚོར་སྣང་སོ་སོ་ཀ་ཟུག་ཞིག་ཡོང་ང་རག། སེམས་སི་ཀ་འགྲིག་ཟམ་ཅིག་ཅིག་ཡང་ ལུས་ས་འགྲོ། སེམས་སྡོམ་མང་ཡོང་ང་འགྲོ། ནང་ཚང་སི་ཚེར་ཀ་ཀོ་རོ་ནའི་ཁོར་ཡུག་མི་མང་སི་ཕྱོགས་ནང་ཨུ་ཚུགས་དང་འདོད་དོན་སོགས་ཅི་ཏོང་མང་པོ་ཞིག་འབྱུང་ང་འགྲོ། སར་ལེ། ང་ཞ་ཅང་ཚེར་ཀ་ཞིག་ཡོང་ང་མི་རག། ང་ཞའི་ཨི་ན་བོ་ས་མ་རག། ང་ཞའི་ཨོག་སི་ཇན་བོ་དུས་སི་ཀ་ལེབས་ཏེ་མི་མང་ཀུན་ནི་སྲོག་ཀུན་སྐྱོབ་ཐུབ་ན་ཏེ་བོ་ང་ཞའི་ཕི་ཡ་སྤལ་ཞིག་གི་སྤེ་ར་ཨིན་ནོག། མ་རྒྱལ་ལ་ནི་ཉམ་པོ་ཉེ་རང་ངི་རང་ངི་ཚོར་སྣང་བོ་བོར་ར་མཛད་དུག། ཀ་ས་ཏ་ཨི་བོ་མོལ་ལང་དེ་རིང་ཨི་ནད་ཡམས་སི་རིང་ལ་མི་མང་ཀུན་ནིས་ཉེ་རང་ངི་ཕྱག་ལས་གང་ཅན་བོ་གཟིགས་ས་ནོག། ཀ་བོ་སྔོན་ལ་ཕལ་ཆེར་ཨི་སྐོར་ལ་ཧ་གོས་ཏེ་མེད་འགྲོ། ད་མི་ཀུན་ལ་ཧ་གོ་ཨིན་ཨིན་ནོག། ད་ཉེ་རང་ངི་ཕྱག་ལས་སི་ཐོག་ག་མི་མང་སི་ལྟ་ཚུལ་ལི་ནང་ང་འགྱུར་བ་ཅི་ཞིག་ཡོངས་ཏེ་དུག། ཀ་ས་དུག་ལེ། སྔོན་ལ་ང་ཞ་ཨོག་སི་ཇན་ནི་ཌེ་བར་ཀུན་ཇམ་མི་ནང་ང་ཁ་ཏེ་ལུས་སད་པིན། དག་ས་གཞུང་ཚིར་པའི་ཕྱོགས་ནེ་རོགས་རྒྱལ་ལ་ཐོབ་དུག། ད་ཀ་རུ་ཆ་ནང་མགྱོགས་པ་ན་སེ་ཀ་ལེབས་ཏེ་མི་ཀུན་ནི་སྲོག་སྐྱོབ་ཐུབ་ན་སམ་ཁན་ནི་འདོད་པ་ཡོང་ང་རག། དོན་ཏང་ཐོབ་ནང་མ་ཐོབ་ནང་ཅི་མགྱོགས་སྨན་ཁང་ཀུན་ན་ཨོག་སི་ཇན་ཀུན་ལེབས་ན་ཏེ་རུ་སྨན་ཁང་པ་ཀུན་ནི་ང་ཞ་ཝི་ནི་ཤན་སྟན་དུག། ངལ་ཚང་མ་སངས་ས་འགྲོ། འོ་ན་ལེ་འོ་ན་ལེ། ཁང་པ་ལེབ་བ་ཅིག་དང་ཕྲུ་གུ་ཀུན་ལ་སྤེ་ར་ཤད་ད་ཡོད་འགྲོ། མེད་ལེ། ཕྲུ་གུ་ཀུན་ཡུལ་ལ་དུག་ག་ནོག། ང་ཞ་ཨི་ནོགས་ཨེར་པོརྚ་ལ་དུག་ག་ནོག། ངའེ་ཌེ་བར་ཅོ་ཡད། ཟླ་བརྒྱད་དགུའི་སྟིང་ནེ་ཁང་པ་ཆད་ལེ། ཏེ་ནེ་ཕོན་ནི་ཀ་ཕྲུ་གུ་ཀུན་དང་ཉམ་པོ་ཞལ་ཏ་སལ་ལ་འགྲོ། འོ་ན་ལེ། སྤེ་ར་ཏང་ངད་ལེ། ཁོང་ངི་སེམས་སི་ནང་ང་ཨ་བ་ལེ་ཀ་དར་མཛད་ཅིག་སམས་ཏེ། འོ་ན་ལེ། ནི་ཏེ་ཞ་ལེ་ང་མ་རྒྱལ་ལ་ཚོར། ཉེ་རང་ངི་སྤེ་ར་ཚོར་ཏེ་རྒྱལ་ཁབ་བི་མི་མང་ཀུན་ལའང་ཚོར་ཨིན། ཨི་ཀོ་རོ་ནའི་རིང་ལ་མི་ཀུན་ནི་ཀ་ཟུག་ཀ་ཟུག་ལས་རེ་མཛད་དད། ཉེ་རང་ཟླ་དགུ་ཚུགས་པ་མི་ཀུན་ནི་སྲོག་སྐྱོབ་ཐུབ་ན་སམ་སྟེ་ཕྲུ་གུ་ཀུན་དང་མ་ཐུག་ག་ནང་མི་ཀུན་དང་མ་ཐུག་ག་རག། ནམ་ཞིག་རྒྱལ་ཁབ་བི་མི་མང་ཀུན་ནི་ཨི་སྤེ་ར་ཀུན་ཚོར་ར་ཅིག་སྤལ་ངམ་ཚོར་ཨིན། ནི་ཏེ་ཙོགས་མི་སྟོང་ཕྲག་འབུམ་ཕྲག་མང་པོའི་སྙིང་བཏང་སྟེ་གནས་སྐབས་ངན་པའི་གདོང་ལེན་ནི་ནང་ང་ཞུན་ཏེ་ཡོད་ན་རྒྱལ་ཁ་ང་ཏང་ང་ཐོབ་ཨིན། ང་ཞ་ཀུན་ནི་ནང་རྟགས་བོར་ཏེ་རོགས་ཅོ་ཡད་ལེ། ཀོ་རོ་ནའི་ནད་ཡམས་པ་ཕམ་ཀར་མེད་ཀལ་ཨིན་ལེ། ནི་ཏེ་ཞ་ལེ་ཉེ་རང་ངི་ཀུན་སློང་བོ་ཡུལ་ལི་སྟོབས་ཨིན་ནོག། ནི་ཏེ་ཞ་ང་མ་མང་པོ་ཐུགས་རྗེ་ཆེ། ཡང་ཉེ་རང་ངི་ཕྲུ་གུ་ཀུན་ལ་ངའེ་ཨིས་སྨོན་ཞུ་ཨིན། རྒྱལ་ལ་རག་ལེ། ཐུགས་རྗེ་ཆེ། པྲ་ནམ། ཐུགས་རྗེ་ཆེ། ཁྲོ་པ་ཀུན་ཀ་ཟུག་གི་ནི་ཏེ་ཞི་ཤད་ད་རག་པིན། བདེན་པ་ནང་ནམ་ཞིག་ཊེང་ཀར་རི་ཌེ་བར་ཞིག་ཨོག་སི་ཇན་ཁུར་ཏེ་སྨན་ཁང་ཀུན་ལ་ལེབ་བ་ཞིག་དང་དཀོན་མཆོག་གི་སྐལ་ཁན་ནི་ཕོ་ཉ་ཙོགས་ཤིག་ཚོར་ར་འགྲོ། ཨི་ལས་པོ་ཚ་ན་ཅན་ཞིག་ཨིན་ཁན་བོ་ང་ཏང་ཀུན་ལ་ཧ་གོ་འ་ནོག། ཡང་ཨིན་ནའང་ཁོང་ང་ཙམ་ཞིག་སེམས་སྡོམ་ཡོང་ང་འགྲོ། ཁྲོ་པ་ཀུན་ཚོད་ལྟའི་རིང་ལ་ཨོག་སི་ཇན་ཕན་ཚུན་སྐྱེལ་འདྲེན་ཅོ་ཅེས་སི་ནང་ང་བྷ་ར་ཏི་ཡ་རེལ་ཝེའང་དུན་ལ་བིངས་ཏེ་ཨིན་ནོག། ཨོག་སི་ཇན་ཨེགས་པི་རེས་ཨོག་སི་ཇན་རེལ་ཀུན་ཨོག་སི་ཇན་ཊེང་ཀར་ཀུན་ནི་སང་ཤུགས་ཅན་འགྲུལ་ཏེ་ཨོག་སི་ཇན་མང་ང་ཡུལ་ལི་ཁག་ཚང་མའི་ནང་ང་ལེབ་ཅུགས་ཏེ་ཨིན་ནོག། ཨ་མ་དང་སྲིང་མོ་ཀུན་ལ་ཨི་བོ་ཚོར་ཏེ་སྤལ་ངམ་ཚོར་ཨིན། ཨི་ཨོག་སི་ཇན་ཨེགས་པི་རེས་སྲུལ་ཁན་ཚང་མ་བུ་མོ་རྐྱང་ཨིན་ནོག། ཡུལ་ལི་བུ་མོ་ཚང་མའེ་ཨི་སྤེ་རའི་ཀ་སྤལ་ཚོར་ཨིན། ཏེ་མ་ཚད་རྒྱ་གར་པ་ཚང་མའང་སྤལ་ངམ་ཚོར་ཨིན། ངའེ་ཨོག་སི་ཇན་ཨེགས་པི་རེས་སི་ལོ་ཀོ་པའི་ལོཊ་ཤྲི་ཤ་ག་ཇི་ནིའང་མན་ཀི་བཱད་དི་ནང་ང་སྐྱོད་ཞུས་པིན། ཤྲི་ཤ་ཇི་ནམ་སི་ཀར། ནམ་སྟེ་སར་ལེ། ཁམས་བཟང་ཨིན་ན་སར་ལེ། ང་མ་རྒྱལ་ལ་ཨིན། ཤྲི་ཤ་ལེ། ངའེ་ཚོར་ཅེས་ལ་ཉེ་རང་རེལ་ཝེ་པའི་ལོཊ་ཅིག་ཞུགས་ཏེ་ཨིན་ནོག། པའི་ལོཊ་རི་ཚུལ་ལ་ཕྱག་ལས་མཛད་དིན་ཨིན་ནོག། ང་ཤད་ཅེས་ལ་ཨོག་སི་ཇན་ཨེགས་པི་རེས་ཚང་མ་བུ་མོ་ཀུན་ནི་སྲུལ་ཐིག་རག། ཤྲི་ཤ་ཇི་ཉེ་རང་ངི་ཕྱག་ལས་གང་ཤན་མཛད་ད་རག། ཀོ་རོ་ནའི་རིང་ལ་ཉེ་རང་ཙོགས་བུ་མོ་མང་པོ་དུན་ལ་བིངས་ཏེ་ཀོ་རོ་ནའི་འཐབ་འཛིང་ངི་ནང་ང་ཡུལ་ལ་སྟོབས་ཤུགས་སལ། ཉེ་རང་ངང་ན་རི་ཤག་ཏིའི་སྤེ་གང་ཤན་ཞིག་ཨིན་ནོག། ཨིན་ནའང་རྒྱལ་ཁབ་བ་ཤེས་འདོད་ཡོད་དེ་ཨིན་ནོག། ང་ཤེས་འདོད་རག། ཉེ་རང་ང་ཨི་ཙོགས་སྐུལ་མ་ཀ་ནེ་ཐོབ་དུག། སར། ང་ང་རང་ངི་ཨ་བ་ལེ་ཨ་མ་ལེ་ཀ་ནེ་སྐུལ་མ་ཐོབ་བད་ལེ། ངའི་ཨ་བ་ལེ་གཞུང་ངི་ལས་བྱེད་པ་ཞིག་ཨིན། Actually, I am having two elder sisters. So, we are three members. Ladies only, but my father encouraged us to work. My first sister doing government job in bank, and I am settled in railway. My parents only encouraged me. རྒྱལ་ལ་རག་ཤྲི་ཤ་ལེ། ཉེ་རང་ངི་སྤྱིར་བཏང་ནེའང་རེལ་ཝེ་ཞབས་ཏོག་ཞུས་ཏེ་ཨིན་ནོག། ཊྲེན་ཚིར་ནང་བཞིན་སྲུལ་ཏེ་ཨིན་ནོག། ཨིན་ནའང་ཨོག་སི་ཇན་ནི་དགོས་འདོམས་རྒྱས་ས་ཅིག་ཙ་པིག་མང་ང་འགན་ཕོག་སྟེ་ཨིན་ནོག། སྤྱིར་བཏང་ངི་ཅ་ལག་ཁུར་ཅེས་སླ་མོ་ཡོད་འགྲོ། ཨིན་ནའང་ཨོག་སི་ཇན་ཅ་ལག་ཀ་དར་ཅོ་ཅེས་ཅན་ནི་ཅ་ལག་ཞིག་ཨིན་ནོག། ཏེ་ནེ་ཉེ་རང་ང་ཀ་ཟུག་ཚོར་བ་ཞིག་སྐྱེ་ཡ་རག་པིན། ང་ལས་ཅོ་ཅེས་ལ་ཐད་པོ་ཚོར་ར་རག་པིན་ལེ། ཨོག་སི་ཇན་སྤེ་ཤལ་དང་ཏུས་ཅི་ཚང་མ་འགྲིག་དུག་ག་ལྟས་པིན། ནེགསྚ་ཨིན་ཌི་ཡན་རེལ་ཝེས་སཔོར་ཊིབ་དུག་ལེ། ཨི་ཨོག་སི་ཇན་སྲུལ་ཅེས་སི་ཕི་ཡ་ང་གྲིན་པཱཐ་ཏངས་ལེ། ཀི་ལོ་མི་ཊར་125་ཆུ་ཚོད་1་དང་ཕེད་དེ་ནང་ང་ལེབས་ལེ། ཏེ་ཙམ་ཞིག་རེལ་ཝེ་སང་ལས་འགན་ཁུར་ཏེ་ནོག་ལེ། ཝ་ཤྲི་ཤ་ཇི། ངས་ཉེ་རང་ང་བཀྲ་ཤིས་བདེ་ལེགས་མང་པོ་ཞུའད། ཡང་ཉེ་རང་ངི་ཨ་བ་ལེ་དང་ཨ་མ་ལེ་ཡ་དམིགས་བསལ་ལི་ པྲ་ནམ་ཞུ་ཡད། ཁོང་ངིས་བུ་མོ་སུམ་ཀོའ་ཨི་ཟུག་སྤོབས་པ་སལ་ཏེ་གྱེན་ལ་བིང་ཅུགས། ངའེ་ཨི་ཙོགས་ཕ་མ་གུན་ལའང་པྲ་ནམ། ཡང་ངེ་ཞའེ་སྲིང་མོ་སུམ་ཀོའང་པྲ་ནམ། ཀ་གུན་ནི་ཡུལ་ལི་ཞབས་ཏོག་ཞུ་ཅེས་དང་ཉམ་པོ་ཞབས་ཏོག་གི་འདོད་པ་ཆེན་པོ་སྟན། མ་མང་པོ་ཐུགས་རྗེ་ཆེ། ཤྲི་ཤ་ལེ། ཐུགས་རྗེ་ཆེ་སར་ལེ། Thank you, sir. ཉེ་ཞ་གུན་ལ་དཀོན་མཆོག་གི་ཐུགས་རྗེ་དང་བྱིན་རླབས་འཇུག་གིན་ལུས་ཤིག། ངའེ་ཉེ་ཞའེ་ཕ་མའེ་ཐུགས་རྗེ་གཟིགས་ཤིག། ཐུགས་རྗེ་ཆེ་ལེ། ཐུགས་རྗེ་ཆེ་སར་ལེ། Thank you, sir. ཁྲོ་པ་གུན་དག་ས་ང་དང་གུན་ནི་ཤྲི་ཤའི་ཞལ་ཏ་གུན་སལ་ཏེ་ཨིན་པིན། ཁོང་ངི་མཐོང་ངོམས་ནེ་སྐུལ་མ་དང་བུ་གག་སང་ཡོང་ཅུག་ག་རག། སྤྱིར་བཏང་ཨི་འཐབ་འཛིང་བོ་ཨི་ཙམ་ཆེན་མོ་ཨིན་ནོག། ཀ་ནང་ང་རེལ་ཝེ་ཙོགས་ལ་ས་གནམ་དང་རླུང་ངི་ལམ་ཚང་མར་བརྒྱུད་དེ་ཕྱག་ལས་མཛད་དེ་ཨིན་ནོག། ཕྱོགས་ཤིག་ནེ་ཊེང་ཀར་སྟོང་པ་གུན་ཨེར་ཕོར་སི་གནམ་གྲུར་བརྒྱུད་དེ་ཨོག་སི་ཇན་པི་ལེནཊ་ཚུགས་པ་ལེབ་ཅུག་གད། ཕྱོགས་ཉིས་ནེ་ཨོག་སི་ཇན་པི་ལེནཊ་སོ་མ་ཅོ་ཅེས་སི་ནང་ང་ཞུན་ཏེ་ཨིན་ནོག། ཉམ་པོ་ཕྱི་རྒྱལ་གུན་ནེ་ཨོག་སི་ཇན་ཀོན་སེན་ཊྲེ་ཊརས་དང་ཀྲ་ཡོ་ཇེ་ནིག་ཊེང་ཀརས་གུན་ཁྱོང་ཨིན་ནོག། ཏེ་ཕིའ་ཨི་ལས་གུན་ནི་ནང་ང་ནལ་དམག་དང་ཆུ་དམག་གི་སྡེ་ཉིས་ཀ་ཐུས་ཏེ་ཨིན་ནོག། ཏེ་ཙོགས་ལ་ས་དམག་གི་སྡེ་དང་ DRDO ཙོགས་ཙོ་ནས་གུན་ནང་ཞུན་ཏེ་ཨིན་ནོག། ང་དང་ངི་ཚན་རིག་པ་གུན་བཟོ་གྲྭ་ཁང་ངི་མཁས་པ་གུན་དང་ཊེག་ནི་ཤན་གུན་ཡང་ཤུགས་ཅན་དང་ཉམ་པོ་ཕྱག་ལས་མཛད་དེ་ཨིན་ནོག། ཏེ་གུན་ནི་སྐོར་ལ་ཡུལ་ལི་མི་མང་ཚང་མ་ཤེས་འདོད་ཡོད་དེ་ཨིན་ནོག། ཏེ་ཕིའ་ང་དང་ཉམ་པོ་ཨེར་ཕོར་སི་གྲུབ་ཀེབ་ཊེན་པཊ་ནཱཡག་འབྲེལ་མཛད་དེ་ཨིན་ནོག། སར་ལེ་ཇའི་ཧིནད། སར་ང་གྲུབ་ཀེབ་ཊེན་ཨེ་ཀེ་པཊ་ནཱཡག་ཨིན། གནམ་དམག་གི་སི་ཊེ་ཤན་ཧིན་ཌན་ནེ་ཞུན་ཅིག་དང་ཨིན། པཊ་ནཱཡག་ཇི་ཀོ་རོ་ནའི་གདོང་ལེན་ནི་རིང་ལ་ཉེ་རང་ངི་ཕྱག་ལས་གང་ཤན་མཛད་དེ་ཨིན་ནོག། འཇིག་རྟེན་གང་པོ་ནེ་ཊེང་ཀར་ཁྱོང་ཅེས་དང་སྐྱལ་ཅེས་ཏེ་སྐོར་ལ་ང་ཤེས་ཉིན་རག། དམག་མི་ཞིག་གི་ཚུགས་ལ་ཕྱག་ལས་སོ་སོ་ཞིག་ཉེ་རང་ངི་མཛད་དེ་ཨིན་ནོག། དེ་རིང་ཉེ་རང་མི་ཚེ་སྐྱོབ་ཅེས་སི་ཕིའ་བང་སལ་ཨིན་ནོག། ཀ་ཟུག་ཞིག་ཚོར་ར་རག། སར་ཨི་སྐལ་ལ་སི་རིང་ལ་ཡུལ་ལི་མི་མང་གུན་ནི་ཞབས་ཏོག་ཞུ་ཐུབ་ཅེས་པོ་ང་དང་ངི་ཕིའ་བསོད་བདེ་ཅན་ནི་སྤེ་ར་ཞིག་ཨིན་ནོག། ཡང་ང་ཞ་ཨི་ཙོགས་ཀ་ཟུག་ལས་ཅོ་ཐོབ་ནང་ཕྲང་པོ་དང་ཉམ་པོ་ཅོ་ཨིན་ནང་ང་ཞའི་ཊྲེ་ནིང་སུ་པར་ཊི་སར་ཝིས་སི་རོགས་རྒྱལ་ལ་མཛད་དེ་ཨིན་ནོག། ཡང་ཚང་མའི་སང་སྤེ་ར་ཆེན་མོ་ཞིག་ཨི་ཙོགས་ལས་སི་ཀ་ནེ་ཨིད་ཚིམ་ཤེས་སི་ཚད་རྒྱས་ས་རག། ཏེ་ན་བེ་ཞག་སྟེ་ང་ཞ་གུན་ལ་ལས་གུན་རྒྱུན་མཐུད་དེ་ཅོ་ཉན་ན་རག། ཀེབ་ཊེན་ཉེ་རང་མདང་དེ་རིང་ང་ཀ་ཟུག་བརྩོན་འགྲུས་སེ་མཛད་དེ་ཡོད་ཡང་ཏེ་བོའང་ཏུས་ཉུང་ངུན་ཞིག་གི་ནང་ང་ཅི་ཚང་མ་ཅོ་གོས་ཏེ་ཨིན་ནོག། ཏེ་ནང་ང་ད་མདང་དེ་རིང་ང་ཉེ་རང་ཀ་ཟུག་ཞིག་ལུས། སར། སྔོན་མ་ཟླ་ཁ་ཅིག་ནེ་ཕར་ལ་བར་མ་ཆད་ད་ཨོག་སི་ཇན་ཊེང་ཀརས་ལིག་ཝིཌ་དང་ཨོག་སི་ཇན་ཀོན་ཊེ་ནར་ཌོ་མེས་ཊིག་ཌེས་ཊི་ནེ་ཤན་དང་ཨིན་ཊར་ནེ་ཤ་ནལ་ཌེས་ཊི་ནེ་ཤན་ཉིས་ཀོ་ནེ་ཁུར་ཨིན་ནོག། ཀེབ་ཊེན། ཉེ་རང་ང་ཨིན་ཊར་ནེ་ཤ་ནལ་ལི་ནང་ང་དག་ས་ཀ་ངོས་ཀ་ངོས་ལ་གྲུལ་གོས་སད། སར། ཤོརཊ་ནོ་ཊིས་སི་ཀ་ང་ཞ་སིང་ག་པུར། དུ་བའི། བེལ་ཇི་ཡམ། ཇར་མ་ནི་དང་ different fleets of the Indian Air Force སར། IL-76, C-17 དང་ཡང་གནམ་གྲུ་ཚང་མ་སོང་སྟེ་ཨིན་ནོག། C-30 ཀ་བོ་ཤོརཊ་ནོ་ཊིས་སི་ནང་ང་ངའེ་མི་ཤན་པི་ལན་ཅོས། ང་ཞའེ་སྦྱོང་བརྡར་དང་འདོད་པའེ་ཞག་སྟེ་ཏུས་སི་ཀ་མི་ཤན་བོ་ཀམ་པི་ལིཊ་ཅོ་ཐུབ་སྟེ་ཨིན་ནོག། གཟིགས་སང་ད་ལན་ཡུལ་གང་པོའ་དཔལ་ཚོར་ཨིན་ནོག། ཅིའ་ཞུ་ན་ང་ཏང་ངི་ས་ཆུ་དང་གནམ་དམག་གི་སྡེ་ཁྱོག་ཐོང་ཚང་མའེ་ཀོ་རོ་ནའི་རྒྱབ་འགལ་ལི་གདོང་ལེན་ནི་ནང་ང་ཞུན་ཏེ་ཨིན་ནོག། ཀེབ་ཊེན་ཉེ་རང་ཡང་ལས་འགན་གང་ཤན་ཅིག་མཛད་དེ་ཨིན་ནོག། ཏེ་ཕིའ་ངའེ་ཉེ་རང་ངང་མ་མང་པོ་བཀྲ་ཤིས་བདེ་ལེགས་ཞུ་བ། Thank you so much, sir. ང་ཞ་གུན་ང་ཞ་རང་ངི་བར་སོན་ནི་ནང་ང་སྙིང་བཏང་སྟེ་ཞུན་ཏེ་ཡོད། ཡང་དག་ས་ངའེ་བུ་མོ་ཨ་དི་ཏི་ཡང་ང་དང་ཉམ་པོ་ཡོད། ཨ་རེ་ཝ། नमस्ते मोदी जी। ན་མ་སྟེ་བུ་མོ་ན་མ་སྟེ། ཨ་དི་ཏི་ཉེ་རང་ལོ་ཙམ་ཨིན། ང་ལོ་12 ཨིན་ལེ། ཡང་ང་འཛིན་གྲྭ་བརྒྱད་པའི་ནང་ང་སིལ་ལད་ལེ། ཏེ་ནེ་འི་ཨ་བ་ལེ་ཕི་ལོག་ག་སྐྱོད་དུག་ག། ཡུ་ནི་ཕོརམ་མི་ནང་ང་ཞུགས་དུག་ག། དུག་དུག་ལེ། ཁོང་ངི་ཀ་ང་མ་དཔལ་ཚོར་ར་རག་ལེ། འི་ཙམ་དྲག་པོ་ཕྱག་ལས་མཛད་དུག་ལེ། ཀོ་རོ་ནའི་ནད་ཡམས་ཕོག་ཁན་ནད་པ་ཚང་མའི་རོགས་མང་པོ་མཛད་དུག། ཡང་རྒྱལ་ཁབ་མང་པོ་ཞིག་ནེ་ཨོག་སི་ཇན་ནི་ཊེང་ཀརས་དང་ཀོན་ཊེ་ནརས་ཁྱོང་ངིན་དུག་ལེ། ཨིན་ནའང་བུ་མོ་ཨ་བ་ལེ་ཨིད་ཏུ་མང་པོ་ཡོང་བ་དུག་པ། འོ་ན་ལེ། ངའེ་ཁོང་མང་པོ་ཨིད་ཏུ་ཅོའད་ལེ། ཁོང་མདང་དེ་རིང་ང་མ་མང་པོ་ཞིག་ཁང་པའང་བཞུགས་ཉན་ན་མི་རུག་ལེ། ཅི་ཕིའ་ཞུ་ན་ཁོང་ཨིན་ཊར་ནེ་ཤ་ནལ་ཕ་ལའིཊ་མང་པོ་ཞིག་གི་ནང་ང་སྐྱོད་དུག། ཡང་ཀོན་ཊེ་ནརས་དང་ཊེང་ཀརས་གུན་པི་ལེནཊ་ཚུགས་པ་ཁྱོང་དུག་ག། ཡང་འི་བེ་ཞག་སྟེ་ཀོ་རོ་ནའི་ནད་པ་ཚུགས་པ་ཏེ་གུན་ཏུས་སི་ཀ་ལེབ་ཐུབ་ཨིན། ཡང་ཁོང་གུན་ནི་སྲོག་སྐྱོབ་ཐུབ་ཨིན་ལེ། བུ་མོ་ལེ་འི་ཨོག་སི་ཇན་ནི་ཞག་སྟེ་མི་གུན་ནི་སྲོག་སྐྱོབ་ཅེས་སི་ལས་པོ་ད་ཁང་པ་ཁང་པ་དང་མི་གུན་ལ་རྒྱུས་སོང་སྟེ་ཨིན་ནོག། འོ་ན་ལེ། ཨ་བ་ལེ་ཕྱག་ལས་གང་ཤན་ཅོ་རུག་ཟེར་ཏེ་ངའེ་ཛ་འོ་ཛ་མོ་ཚང་མའེ་ཟེར་དུག་ལེ། ཡང་ཁྱེ་རང་ངང་དཔལ་ཞིག་ཚོར་ར་འགྲོ་ཟེར་དུག་ལེ། ཏེ་ཏུས་ང་འི་ཙམ་དཔལ་ཚོར་ར་རག་ལེ། ཡང་ངའེ་ནང་ཚང་ངའེ་ཨ་ཞང་ལེ་ཨ་ནེ་ལེ་ཨ་བི་ལེ་ཁོང་ཚང་མ་ཁོང་ངི་ཀ་དཔལ་ཚོར་དུག་ལེ། ངའེ་ཨ་བི་ལེ་དང་ཁོང་གུན་ནང་ཌོག་ཊར་ཨིན་ལེ། ཡང་ཁོང་གུན་ནང་མཚན་ཉིན་མེད་པ་ཕྱག་ལས་མཛད་དུག་ལེ། ཡང་ཨེར་ཕོར་སི་དམག་མི་ཚང་མའེ་ངའེ་ཨ་བ་ལེ་སྐུ་ཝ་ཌྲན་ནི་ཨང་ཀལ་དང་ཚང་མའེ་ཕྱག་ལས་མཛད་དེན་དུག་ལེ། ང་རེ་བ་རག་ཚང་མའེ་འབད་བརྩོན་དང་ཉམ་པོ་ང་དང་ཚང་མ་ཀོ་རོ་ནའེ་རྒྱབ་འགལ་ལི་ནང་ང་རྒྱལ་ཁ་ཀར་མེད་ཐོབ་ཨིན་ལེ། ང་དང་ང་ཞུ་ཅེས་ཤིག་ཡོང་དུག། ནམ་ཞིག་བུ་མོ་ཞིག་གི་སྤེ་ར་བཏང་ན་ཏེ་ནང་ང་དབྱངས་ཅན་མ་བཞུགས་ས་ནོག་ཞུས་ཏེ། ནམ་ཞིག་ཨ་དི་ཏིས་ང་དང་གུན་ཞག་ཞིག་ཀར་མེད་རྒྱལ་ཨིན་ཟེར་ར་ཅིག་ཕྱོགས་ཤིག་ན་དཀོན་མཆོག་གི་གསུང་སྐད་ཙོགས་ཚོར་ར་རག། ཨ་དི་ཏི་ལེ་མདང་དེ་རིང་ང་ཨོན་ལའིན་གྱུད་དེ་སློབ་སྦྱོང་གྲུལ་ལ་དུག། འོ་ན་ལེ་དག་ས་ཨོན་ལའིན་འཛིན་གྲྭ་རྐྱང་གྲུལ་ལད་ལེ། ཡང་ང་ཞེ་ཁང་པ་དུགས་ཏེ་ཀ་དར་རྒྱལ་ལ་ཅོད་ལེ། ཡང་ནམ་ཞིག་ཕི་ལོག་ག་ཆ་གོས་ན་ཌ་བལ་མཱསཀ་བཏངས་ཏེ་ཆད་ལེ། ཡང་པར་སོ་ནལ་ཧའི་ཇིན་མེན་ཊེན་ཅོན་ཡོད་ལེ། ཅི་ས་ཐོག་ནེ་ནང་རྟགས་བཏང་ཨིན་ཡོད་ལེ། བུ་མོ་ལེ་ཉེ་རང་ཧོ་བིས་ཅི་ཨིན། ཅི་ཡ་ཐད་པོ་ཡོད། ངའེ་ཧོ་བིས་སུའི་མིང་དང་བཱས་ཀེཊ་བོལ་ཨིན་ལེ། ཨིན་ནའང་མདང་དེ་རིང་ང་ཙ་པིག་གགས་ཏེ་ཡོད་ལེ། ཡང་འི་ལོག་ཌའུན་དང་ཀོ་རོ་ནའི་རིང་ལ་ང་བེ་ཀིང་དང་ཀུ་ཀིང་ངི་ནང་ང་དོད་པ་རག་ལེ། ཡང་དག་ས་བེ་ཀིང་ཀུ་ཀིང་ཅོད་ལེ། ཡང་ནམ་ཞིག་ཨ་བ་ལེ་ཕྱག་ལས་མང་པོ་མཛད་དེ་སྐྱོད་ད་ཞིག་དང་ཁོང་ངི་ཕིའ་ཀུ་ཀིས་དང་ཀེག་ཅོད་ལེ། ཝ་ཝ་ཝ། བུ་མོ་རང་ང་ཏུས་རིང་མོ་ཞིག་གི་སྟིང་ནེ་ཨ་བ་ལེ་དང་ཉམ་པོ་དུག་ཅེས་སི་སྐབས་ཐོབ་སྟེ་ཨིན་ནོག། མ་རྒྱལ་ལ་ཚོར། ཡང་ཀེབ་ཊེན་རང་ངང་ངའེ་མ་མང་པོ་བཀྲ་ཤིས་བདེ་ལེགས་ཞུའད། ཨིན་ནའང་ནམ་ཞིག་ངའེ་ཀེབ་ཊེན་ལ་བཀྲ་ཤིས་བདེ་ལེགས་ཞུའ་ཅིག་ཏེ་བོའེ་དོན་དག་པོ་ང་དང་ངི་ས་ཆུ་ནམ་མ་གི་དམག་མི་ཚང་མ་ཞུས་ཏེ་ཨིན། ཚང་མ་ཇུ་ཞུའད། ཐུགས་རྗེ་ཆེ། Thank you so much, sir. ཁྲོ་པ་གུན་ང་དང་ངི་འི་དཔའ་བོ་གུན་ནི་ཀ་ཟུག་ཕྱག་ལས་ཤིག་ཅོས་ཏེ་ཕིའ་ཡུལ་གང་པོ་ཁོང་ང་སོ་ལུཊ་ཅོད། ཏེ་ན་ཙོགས་ལ་མི་འབུམ་མང་པོ་ཕྱག་ལས་སི་ནང་ང་ཞུན་ཏེ་ཡོད་དེ་ནོག། ཀ་ཕྱག་ལས་པོ་ཁོང་གུན་ནི་མཛད་དིན་ཡོད། ཏེ་གུན་ཏུས་གྱུན་ཅོ་ཁན་ནི་ལས་སི་ཁག་ཅིག་མེན་ནོག། འི་ཙོགས་སི་གནས་སྐབས་ངན་པ་འཇིག་རྟེན་ནི་ཀ་ལོ་100འི་སྟིང་ནེ་ཡོངས་ཏེ་ཨིན་ནོག། ལོ་བརྒྱ་ཕྲག་གཅིག་གི་སྟིང་ནེ་འི་ཙམ་དཀའ་ལས་ཆེན་མོ་ཞིག་ཏེ་ཕིའ་འི་ཙོགས་སི་ལས་སི་ནང་ང་སུ་ཞིག་གང་མཐོང་ངོམས་མེད་དེ་ཨིན་ནོག། འི་རྒྱབ་ནེ་ཡུལ་ལི་ཞབས་ཏོག་ཞུ་ཅེས་སི་འདོད་པ་དང་ཡིད་ཆེས་བརྟན་པོ་ཨིན་ནོག། ཏེ་ཕིའ་ཡུལ་ལིས་ཏེ་ལས་པོ་ཅོས་ཏེ་ཨིན་ནོག། ཀ་བོ་སྔོན་ལ་མ་ནེ་མ་ཅོ་ཨིན་ནོག། ཉེ་རང་གུན་ནི་ཚོད་མཛད་ཉན་ཅེས་ཨིན་ནོག། སྤྱིར་བཏང་ངི་ཏུས་གུན་ནི་རིང་ལ་ཡུལ་ལི་ཉི་མ་གཅིག་གི་ནང་ང་ལི་ཀུའིཌ་ཨོག་སི་ཇན་མེ་ཊྲིག་ཊོན་900ཐོན་སྐྱེད་ཅོ་ཡོད་པིན། ད་ཏེ་བོ་སྤྱི་ཟླ་བའི་སང་མང་ང་སོང་སྟེ་ཕལ་ཆེར་མེ་ཊྲིག་ཊོན་9500ཉི་མ་རེ་ཡ་ཐོན་སྐྱེད་ཅོ་ཨིན་ཨིན་ནོག། པྲ་ཀཱཤ་ཇི་ནམ་སི་ཀར། ནམ་སྐར་སྲིད་བློན་ལེ། པྲ་ཀཱཤ་ཇི་ཚང་མའི་སང་སྔོན་ལ་ཉེ་རང་ངི་མན་ཀི་བཱད་གསན་མཁན་ལྷན་རྒྱས་ལ་ཉེ་རང་ངི་སྐོར་ལ་ཤད་ད་མཛད་ན། ཉེ་རང་ངི་ནམ་ནེ་ཕར་ལ་འི་ལས་པོ་ཅོ་ཨིན་ཡོད། ཡང་ཀོ་རོ་ནའི་ཏུས་སི་ནང་ང་ཉེ་རང་ང་ཅི་ཉམས་མྱོང་ཞིག་ལུས། ཅི་ཡ་ཟེར་ན་ཁྲོམ་མི་གུན་ལ་འི་ཙོགས་གུན་ཊི་བི་ཀ་མཐོང་ང་མ་ནོག། ཡང་ཚགས་པར་གུན་ནི་ནང་ང་མཐོང་ང་མ་ནོག། ཨིན་ན་ཙོགས་ལ་ལེབ་བི་ནང་ང་ལས་ཅོ་ཨིན་དུགས་ཏེ་ཨིན་ནོག། ཡང་ཉེ་རང་ངི་ཤད་ད་ཞིག་དང་ཡུལ་ལི་མི་མང་གུན་ལའང་ཡུལ་ལི་ནང་ང་ལས་ཀ་ཟུག་ཀ་ཟུག་གུན་གྲུལ་ཨིན་ཡོད་ཧ་གོ་འ་ནོག། ང་ལྡི་ལི་གཞུང་ངི་ཁམས་བདེ་གཙོ་གནས་སི་ནང་ང་ Institute of Liver and Biliary Science སི་མིང་ངི་ཀ་ཡོད་ཁན་ནི་ནང་ང་སྔོན་ནི་ལོ་10ནེ་ཕར་ལ་ལེབ་ཊེག་ནི་ཤན་ནི་ཚུལ་ལ་ལས་ཅོ་ཨིན་ཡོད། ཡང་ཁམས་བདེ་ལས་ཁག་གི་ནང་ང་ལོ་22སི་མཐོང་གོམས་ཡོད། ILBS སི་སང་སྔོན་ལ་ལྡི་ལི་ནང་ང་ཨ་པོ་ལོ་སྨན་ཁང་། Rajiv Gandhi Cancer Hospital, Rotary Blood Bank ཙོགས་སི་སྐད་གྲགས་ཅན་སྨན་ཁང་གུན་ནི་ནང་ང་ལས་ཅོས་ཏེ་ཨིན། སར། ངའེ་ན་ས་ཚང་མའི་ནང་ང་བླཌ་གཙོ་གནས་གུན་ནི་ནང་ང་ཞབས་ཏོག་གུན་ཏངས་པིན། ཨིན་ནའང་2020ཨེབ་རིལ་ལི་ཚེས་1ནེ་ཕར་ལ་ILBS སི་ཝི་རོ་ལོ་ཇི་ཌི་པཱརཊ་མེནཊ་ནི་ཀོ་བིཌ་ཊེས་ཊིང་ལེབ་བི་ནང་ང་ལས་ཅོ་ཨིན་ཡོད། ཐེ་ཚོམ་མེད་པ་ཀོ་བིཌ་ནད་ཡམས་སི་ནང་ང་ཁམས་བདེ་དང་འབྲེལ་ཏེ་ཞབས་ཏོག་གུན་ནི་ཀ་ལྕིད་ཆེན་མོ་ཕོགས་ཏེ་ཨིན་ནོག། ཨིན་ནའང་ངའེ་འི་ཟུག་དཀའ་ལས་ཅན་ནི་ཏུས་སི་ནང་ང་ང་རང་ངི་ལྡན་ནི་ཀ་འི་བོ་འི་ཟུག་སྐབས་ཤིག་ཐད་ནམ་རྒྱལ་ཁག་མི་རིགས་སྤྱི་ཚོགས་སི་རོགས་འབྲེལ་རང་དང་རང་ལྟ་ཅེས་ཁྱུད་མང་པོའི་རེ་བ་ཅོ་འ་ནོག། སར། ནམ་ང་དང་ཡུལ་མི་རིགས་ལ་སྤྱི་ཚོགས་ལ་རེ་བ་དང་འདོད་པ་ནང་བཞིན་རང་ངི་ལྡན་ནི་ཀ་ནམ་ཐིགས་པ་ཞིག་འདྲ་འདྲ་ཨིན། ངའེ་ཏེ་ཀ་ལས་ཅོས་ཏེ་ལྟ་ན། ཏེ་བོ་སྤལ་ངམ་ཅན་ཚོར་ར་རག། ནམ་ང་ཞའི་ནང་མི་གུན་ལ་སྐྱོ་མོ་ཆད། ཡང་ཁོང་གུན་ལ་འཇིགས་སྣང་ཚོར་རད། འི་ཙོགས་སི་ཏུས་སི་ནང་ང་ཁོང་ངི་འི་ཙོགས་ལས་སི་ནང་ང་ཏེ་གུན་ནི་ཏུ་ཅོད། ང་དང་ངི་ཡུལ་ལི་ཁྱོག་ཐོང་ཏུས་གུན་ལ་ནང་ཚངས་དང་ཐག་རིང་ང་དཀའ་ལས་ཅན་ནི་རྙོག་དྲ་ཅན་ནི་ཏུས་སི་ནང་ང་ཡུལ་ལི་སྲུང་སྐྱོབ་བི་ཕིའ་ཕྱག་ལས་མཛད་ཁན་ཨིན་ནོག། ཏེ་ཕིའ་ཁོང་གུན་ནི་འི་བོ་ཧ་གོ་རུག། ཡང་ང་དང་ཉམ་པོ་འི་ནང་ང་ཁོང་གུན་ནི་རོགས་ཏང་དུག། ཡང་འི་དཀའ་ལས་ཅན་ནི་ཏུས་སི་ནང་ང་ཁོང་ངི་ཕྱོགས་ནེ་ཉན་ཁན་ནི་རོགས་ཏང་ཨིན་ནོག། པྲ་ཀཱཤ་ལེ་ཕྱོགས་གཅིག་ནེ་གཞུང་ངི་ཚང་མ་གཅིག་དང་གཅིག་ཐག་རིང་ང་དུག་ཅེས་ཀོ་རོ་ནའི་ནང་ང་གཅིག་དང་གཅིག་ ཐག་རིང་ང་དུག་ཅེས་ཡང་ཉེ་རང་ད་ཀོ་རོ་ན་ཀུན་ནི་དཀྱིལ་ལ་བཞུགས་དགོས་སི་ནི་ནོག། མདུན་ནེ་སྐྱོད་དགོས་སི་ནི་ནོག། ཨི་བོ་རང་ངི་མི་ཚེའི་དཀའ་ལས་སི་ནང་ང་ཏང་ཅེས་ཅན་ལས་ཤིག་ཨིན་ནོག། ཡང་ནང་མི་ཀུན་འཇིགས་ཤེས་པོ་རང་བཞིན་ཨིན་ནོག། ཨིན་ནའང་ཨི་ལེབ་ཊེག་ནི་ཤན་ནི་ལས་པོ་དཀགས་པོ་ཞིག་ཨིན་ནོག། ཡང་ཨི་ཙོགས་པེན་ཌེ་མིག་ན་ཟུག་སི་ནང་ང་ཡང་ལས་ཤིག་ཨིན་ནོག། ཀ་བོ་ཉེ་རང་ངི་ཅོ་ཨིན་ནོག། ཡང་ལས་སྣེ་དུས་ཚད་མང་ང་སོང་སྟེ་ཡོད་འགྲོ། མཚན་མཚན་ལེབ་བི་ནང་ང་དུས་ཕུད་དགོས་ས་དོ། ཅི་ཕི་ཡ་ཟེར་ན་ཊེས་ཊིང་ཅེ་བ་མང་པོ་ཅོ་ཨིན་ནོག། ཡང་ལྕི་དང་མང་ང་སོང་སྟེ་ཡོད་འགྲོ། ཡང་རང་ཡང་སྲུང་སྐྱོབ་བི་ཀའང་ནང་རྟགས་བོར་ར་ད་མེད། བོར་རད་ལེ། ང་ཞའི་ILBSE ལེབ་པོ་WHO ཀ་ནེ་གནང་བ་ཐོབ་ཁན་ཨིན། ཡང་པྲོ་ཊོ་ཀོལ་ཚང་མ་ཨིན་ཊར་ནེ་ཤ་ནལ་སི་ཊེན་ཌར་ཌི་ཨིན་ནོག། སུམ་ལྡབ་ཅན་ནི་གོས་ཀ་བོ་ང་ཞའི་གོས་ལག་ཨིན། ཏེ་བོ་གོན་ཏེ་ང་ཞ་ལེབ་བ་ཆད། ཡང་ཏེ་ནང་ང་ཏེ་ན་བོ་གོན་ཏེ་ལས་ཅོད། ཡང་ཏེ་བོ་ཌིས་ཀར་ཌིང་ངི་ལེ་བེ་ལིང་ངི་ལེབ་བི་ཊེས་ཊིང་ངི་པྲོ་ཊོ་ཀོལ་ཡོང་ནོག། ཡང་པྲོ་ཊོ་ཀོལ་ནང་བཞིན་ལས་ཅོད། སར་ལེ། ཡང་ཨི་བོའང་དཀོན་མཆོག་གི་བཀའ་དྲིན་ཨིན་འགྲོ་སམ་མ་རག། ངའི་ནང་མི་དང་ངོ་ཤེས་ཀུན་ཨི་ནད་ནེ་ད་རུང་ཚག་པ་ཐག་རིང་ང་ལུས་ཏེ་ཡོད། ཡང་ན་ཅིག་ཉེ་རང་ངི་ཀ་དར་ཅོ་ན་ཤང་ཅོས་ཏེ་དུག་ན་མང་ཉུང་ཅིག་ཨི་ཀ་ནེ་སྐྱོབ་ཐུབ་ཅེས་ཨིན་ནོག། པར་ཁ་ཅིག་ཉེ་རང་ཙོགས་སྟོང་མང་པོའི་སྔོན་མ་ལོ་ནེ་ཕར་ལ་ལེབ་བི་ནང་ང་དུགས་ཏེ་ཡོད་དེ་ཨིན་ནོག། ཡང་ཨི་ཙམ་ལས་ཅོ་འ་ནོག། མི་མང་པོ་སྐྱོབ་ཅེས་སི་ལས་ཅོ་འ་ནོག། ཀ་བོ་དེ་རིང་ཁྲོམ་མི་ཀུན་ལ་རྒྱུས་ཆེན་ཞིག་ཨིན་ནོག། པར་ཁ་ཅིག་ཉེ་རང་བརྒྱུད་དེ་ཉེ་རང་ཙོགས་ཕྱག་ལས་མཛད་ཁན་ཚང་མ་ལ་ངས་ཐུགས་རྗེ་ཆེ་ཞུ་བད། རྒྱལ་ཁབ་བི་ཁྲོམ་མི་ཚང་མའི་ཕྱོགས་ནེ་ཐུགས་རྗེ་ཆེ་ཞུ་བད། ཡང་ཉེ་རང་ཁམས་བཟང་བཞུགས་ས་མཛད། ཉེ་རང་ངི་ནང་མི་ཀུན་ཁམས་བཟང་ལུས་ཤིག། ངའི་ཕྱོགས་ནེ་མ་མང་པོ་ཨིས་སྨོན་བཟང་པོ་ཞུ་བད། ཐུགས་རྗེ་ཆེ་སྲིད་བློན་ལེ། ཐུགས་རྗེ་ཆེ། གྲོགས་པོ་ཀུན། ངའི་ཕྱོགས་ཤིག་ནེ་པར་ཁ་ཅིག་དང་ཉམ་པོ་སྤེ་ར་བཏང་སྟེ་ཨིན་ནོག། ཨིན་ནའང་ཁོང་ངི་སྤེ་རའི་ཀ་ནེ་ལེབ་ཊེག་ནི་ཤན་སྟོང་ཕྲག་མང་པོའི་ཞབས་ཏོག་སལ་ཁན་ཀུན་ང་ཏང་ང་མངོན་ཐུབ་སྟེ་ཨིན་ནོག། ཨི་སྤེ་རའི་ཀ་ནེ་མི་སྟོང་ཕྲག་མང་པོའི་ཞབས་ཏོག་གི་ཕྱག་ལས་ཀུན་མཐོང་སྟེ་ཨིན་ནོག། ཡང་ང་ཏང་ཚང་མ་ལ་རང་ངི་ལས་འགན་ཀུན་ཧ་གོ་འ་ནོག། ཀ་ཟུག་བརྩོན་འགྲུས་ཤིག་དང་ཉམ་པོ་པར་ཀ་ཇི་ཙོགས་སི་ང་ཏང་ངི་གྲོགས་པོ་ཀུན་ནི་ལས་ཅོ་ཨིན་ཡོད། ཏེ་ན་ཙམ་ཞིག་ཁོང་ངི་རོགས་སི་བཞག་སྟེ་ཀོ་རོ་ན་ཕམ་སྐལ་ཅེས་སི་ནང་ང་རོགས་ཆེན་མོ་ཐོབ་ཅེས་ཨིན་ནོག། ངའི་གཅེས་པའི་ཡུལ་མི་ཀུན། དག་ས་ང་ཏང་ངི་ཀོ་རོ་ན་བྷའི་རས་ཀུན་ནི་སྐོར་ལ་སྤེ་ར་བཏང་སྟེ་ཨིན་པིན། བུད་ཁན་ནི་ལོ་ཕེད་དང་གཉིས་ནེ་ཕར་ལ་ཁོང་ཀུན་ནི་བརྩོན་འགྲུས་དང་རང་དང་རང་ཡུལ་ལི་ཕི་ཡ་ལྟ་ཁན་ཀུན་མཐོང་ཨིན་ནོག། ཡང་ཨི་དམག་འཐབ་སི་ནང་ང་ཡུལ་ལི་ཁག་མང་ཞིག་ག་ཁོང་ངི་བྷའི་རས་ཀུན་ནི་ཁག་ཆེན་མོ་ཡོད་དེ་ཨིན་ནོག། ཉེ་རང་ངི་བསམ་བློ་ཅིག་སལ། ང་ཏང་ངི་ཡུལ་ལི་ཀ་དཀའ་ལས་ཆེན་མོ་ཞིག་བྱུང་སྟེ་ཨིན་ནོག། ཀ་བི་ཁྱད་ཡུལ་ལི་ཁག་ཚང་མའི་ཀ་ལེབས་ཏེ་ཨིན་ནོག། ས་ཞིང་ལས་ཁག་རང་དང་རང་ཨི་སྤུན་གོ་ལི་ཀ་ནེ་འགྲིག་ཙམ་སྐྱོབས་ཏེ་བོར་ཐུབ་སྟེ་ཨིན་ནོག། སྲུང་སྐྱོབ་ཅོས་ཏེ་བོར་ཅེས་གཅིག་པོ་མ་ཚད་ཡར་རྒྱས་སང་ཅོས་ཏེ་ཨིན་ནོག། རྐྱེན་ལ་སོང་སྟེ་ཨིན་ནོག། ཉེ་རང་ང་ཐུགས་རྒྱུས་ཡོད་ད། ང་ཏང་ངི་ཨི་ཞིང་བད་པ་ཀུན་ནི་ཨི་ནད་ཡམས་སི་རིང་ལའང་བད་གེད་དི་ཐོག་ག་རི་ཀོཌ་ཅོས་ཏེ་ཨིན་ནོག། ཞིང་བད་པ་ཀུན་ནི་རི་ཀོཌ་བད་གེད་ཅོས་པ་སང་ད་ལན་རྒྱལ་ཁབ་བི་སྟོན་ཐོག་ཉོ་ཅེས་སི་རི་ཀོཌ་ཅོས་ཏེ་ཨིན་ནོག། གནས་ས་ཁ་ཅིག་གི་ནང་ང་ད་ཞིང་བད་པ་ཀུན་ལ་ལྟར་སྲུང་MSP་ཡ་སང་མང་ང་རིན་ཐོབ་སྟེ་ཨིན་ནོག། རི་ཀོཌ་བད་གེད་ཅོ་ཐུབ་ཅེས་སི་བཞག་སྟེ་ང་ཏང་ངི་ཡུལ་ལི་ནང་ང་ཁྲོམ་མི་ཚང་མ་ལ་ཟས་སི་ཐོན་སྐྱེད་ཐོབ་ཐུབ་པ་ཅོ་ཉན་ཨིན་ཨིན་ནོག། དེ་རིང་དཀའ་ལས་ཅན་ནི་ཨི་ཏུས་སི་ནང་ང་ངལ་བ་ཅན་བྱེ་བ་80་ཡ་རིན་མེད་པ་ར་ཤན་ཐོབ་ཅུག་ཨིན་ཨིན་ནོག། ཡང་ངལ་བ་ཅན་སུ་ཞིག་གང་ལྟོགས་རི་ཡ་མི་ལུས། གྲོགས་པོ་ཀུན། དེ་རིང་ང་ཏང་ང་ཡུལ་ལི་ཞིང་བད་པ་ཀུན་ནི་ལས་ཁག་མང་པོ་ཞིག་གི་ནང་ང་ཕན་ཐོགས་ལེན་ཨིན་ཞིག་དང་ཨིན་ནོག། སྤེར་ན་ཨ་གར་ཏ་ལའི་ཞིང་བད་པ་ཀུན་ལ་གཟིགས་སང་། ཨི་ཞིང་བད་པ་ཀུན་ནི་ཁ་ཐ་ལི་བད་གེད་རྒྱལ་ལ་ཅོ་ཨིན་ཞིག་ཨིན་ནོག། ཨི་བོ་ཌི་མཱནཌ་ཡུལ་དང་ཕྱི་རྒྱལ་ལི་ཡུལ་ཀུན་ནེ་ཡོང་སྲིད་ཅེས་ཨིན་ནོག། ཡང་ད་ལན་ཨ་གར་ཏ་ལའི་ཞིང་བད་པ་ཀུན་ནི་ཀ་ཐལ་རེལ་བརྒྱུད་དེ་གོ་བ་ཧ་ཊི་ཚུགས་པ་ཁྱོངས་ཏེ་ཨིན་ནོག། གོ་བ་ཧ་ཊི་ནེ་ཨི་ཁ་ཐལ་ཚང་མ་ལོན་ཌོན་ལ་སྐལ་ཨིན་ཨིན་ནོག། ཨིན་ན་ཙོགས་ལ་ང་ཏང་ངི་བི་ཧར་རི་ཤ་ཧི་ལི་ཅི་མིང་ཚོར་ཏེ་ཡོད་འགྲོ། 2018་དི་ནང་ང་གཞུང་ངི་ཤ་ཧི་ལི་ཅི་ཡ་GI ཊེག་གང་བཏང་སྟེ་ཨིན་པིན། ཀ་བི་བཞེས་ཏེ་ཨི་བོ་མང་ང་སྐད་གྲགས་ཅན་གྱུར་ཨིན། ཡང་ཞིང་བད་པ་ཀུན་ལ་ཕན་ཐོགས་ཆེན། ཡང་ད་ལན་བི་ཧར་རི་ཨི་ཤ་ཧི་ལི་ཅི་གནམ་གྲུ་བརྒྱུད་དེ་ལོན་ཌོན་ལ་སྐལ་ཏེ་ཨིན་ནོག། ཤར་ནེ་ནུབ་བྱང་ནེ་ལྷོ་ང་ཏང་ངི་རྒྱལ་ཁབ་པོ་ཨི་ཙོགས་སི་བྲོ་བ་དང་ཐོན་སྐྱེད་དི་ཐོག་ག་གངས་ཏེ་ཡོད་དེ་ཨིན་ནོག། རྒྱ་གར་རི་ལྷོ་ཕྱོགས་སི་བི་ཇེ་ན་ག་ར་མི་ཨམ་མི་སྐོར་ལ་ཉེ་རང་ངི་ཀར་མེ་སན་ཏེ་ཡོད་འགྲོ། ད་ཨི་ཨམ་པོ་སུའི་ཟ་མི་ཐད། ཏེ་ཕི་ཡ་ཞིང་བད་པ་ཀུན་ནི་ ཊན་སྟོང་ཕྲག་མང་པོའི་ཨམ་ལྡི་ལི་ཡ་ཁྱོང་ཨིན་ཨིན་ནོག། ལྡི་ལི་དང་རྒྱ་གར་རི་བྱང་ཕྱོགས་སི་མི་མང་ཀུན་ལ་བི་ཇ་ཡ་ན་ག་རམ་མི་ཨམ་ཟ་ཅེས་ལ་ཐོབ་ཨིན་ཨིན་ནོག། ཡང་བི་ཇ་ཡ་ན་ག་རམ་མི་ཞིང་བད་པ་ཀུན་ལ་ཡོང་སྒོ་རྒྱལ་ལ་སྤེལ་ཐུབ་ཨིན་ཨིན་ནོག། ཀི་སན་རེ་ལི་དག་ས་ཚུགས་པ་ཐོན་སྐྱེད་ཅོ་ཁན་ཊན་200,000་ལྷག་ཙམ་སྐྱེལ་འདྲེན་ཅོ་ཚར་ཏེ་ཨིན་ནོག། ད་ཞིང་བད་པ་ཀུན་ནི་རིན་ཉུང་ངུ་ནི་ཀ་ཁ་ཟས་ཚོད་མ་འབྲུ་སྣ་ཀུན་ཡུལ་ལི་གཞན་ཁག་གི་ནང་ང་ཁྱོང་ཁན་ཞིང་བད་པ་ཀུན་ལ་བཙོང་ཐུབ་ཨིན་ཨིན་ནོག། ངེ་ཅོས་པིལ་མི་ཀུན་དེ་རིང་མེ་ཚེས་30འི་ཞག་ག་མན་ཀི་བཱད་ཅོ་ཨིན་ཨིན་ནོག། ཡང་རྟེན་འབྲེལ་ཞིག་ཉམ་པོ་གཞུང་ངི་ལོ་སྟོན་བདུན་པའང་རྩི་ཨིན་ཨིན་ནོག། འི་ལོ་ཀུན་ནི་རིང་ལ་ཡུལ་ལི་སབ་ཀ་སཱཐ་སབ་ཀ་བི་ཀཱས་སབ་ཀ་བི་ཤྭས་འི་ཚིར་ཁ་ཀུན་འགྲུལ་ཨིན་ཞིག་དང་ཨིན་ནོག། ངའི་ཁྲོ་པ་རིག་ཡི་གེ་བྲིས་ཏེ་མན་ཀི་བཱད་འི་ལོ་བདུན་ནི་ང་ཏང་འབྲེལ་ལི་སྐོར་ལ་འི་མན་ཀི་བཱད་འི་ནང་ང་སྤེ་ར་ཏོང་ཟེར་ཏེ་དུག། ཁྲོ་པ་ཀུན་འི་ལོ་བདུན་ནི་རིང་ལ་ཙམ་ཞིག་ཐར་སྐྱེལ་ལུས་ཏེ་ཡོད་ན་ཏེ་བོ་ཡུལ་ལི་ཐར་སྐྱེལ་ཨིན་ནོག། ཡང་ཡུལ་ལི་ཁྲོམ་མི་ཀུན་ནི་ཐར་སྐྱེལ་ཨིན་ནོག། འི་ལོ་བདུན་ནི་རིང་ལ་ང་ཏང་ཡུལ་ལི་དཔལ་རྔམ་སི་དུས་རབས་ཀུན་དང་ཉམ་པོ་འི་ལོ་ཀུན་ནི་རིང་ལ་ཉམས་མྱོང་ངང་སོང་སྟེ་ཨིན་ནོག། ནམ་ང་ཏང་རྒྱ་གར་པོ་གཞན་ཡུལ་ཀུན་ནི་བསམ་བློ་དང་དབང་ཤེད་དི་ཡོ་བ་མེད་ཁན་ཐོང་ང་ཞིག་རང་ངི་དམ་བཅའ་ལེན་ཁན་ནང་བཞིན་ལ་འགྲུལ་ལ་ཞིག་དང་ང་ཏང་ཚང་མ་དཔལ་རྔམ་ཚོར་ར་ནོག། ང་ཏང་ངི་རྒྱ་གར་རི་རྒྱབ་འགལ་ལ་ཇུས་ངན་ལིང་ཁན་ཀུན་ནི་རྒྱབ་འགལ་ལ་ཁ་རྐྱང་ཅེས་སི་ལན་ཏང་ང་ཐོང་ང་ཞིག་དང་ང་ཏང་ངི་སེམས་ཤུགས་མང་ང་མཐོན་པོ་ཆ་ནོག། ནམ་རྒྱ་གར་རི་འཛམ་གླིང་ངི་སྲུང་སྐྱོབ་བི་དོན་རྩེ་ཀ་ནང་འགྲིག་ཅོ་བ་མེད། ནམ་ང་ཏང་དམག་མི་ཀུན་ནི་སེམས་སྟོབས་རྒྱལ་སད་ཏེ་ནང་ང་ང་ཏང་ལམ་དྲང་པོའི་ཀ་འགྲུལ་ཏེ་ཨིན་ཁན་ཧ་གོ་བ་རག། ཁྲོ་པ་ཀུན་ང་ཡུལ་ལི་ཁྲོམ་མི་ཀུན་ནི་ལོན་དང་ཡི་གེ་ཀུན་རྒྱལ་ཁབ་བི་ཁག་ཁག་ནེ་ལེབ་དུག། མི་མང་པོ་ཞིག་གི་ཁོང་ངི་སྒམ་ཡུལ་ལ་ལོ་70འི་སྟིང་ནེ་ལོ་གོད་པོ་མ་རང་ལེབ་ཁན་བོ་ཐུགས་རྗེ་ཆེ་ཟེར་ཏེ་ཡི་གེ་ལེབ་དུག། ཁོང་ངི་བུ་ཚ་བུ་མོ་ཀུན་ལོ་གོད་དང་ནང་ང་པང་ཁའི་ཡོག་ག་དུག་སྟེ་སློབ་སྦྱོང་ཅོ་ཨིན་ཨིན་ནོག། མང་པོ་ཞིག་གི་ང་ཞའི་སྒམ་ཡུལ་རྒྱ་ལམ་དང་གྲོང་ཁྱེར་དང་ཐུད་ཟེར་དུག། ང་ཨི་ཐུ་རག་ཨ་དི་བ་སི་ཡུལ་ལྗོངས་ནེ་ཁྲོ་པ་རིག་གི་ཁོང་ཀུན་ལ་སྒམ་ཡུལ་རྒྱ་ལམ་དང་ཐུད་ཅེས་ནེ་ཁོང་ཀུན་ནང་འཇིག་རྟེན་ནི་གཞན་ཁག་ཀུན་དང་ཐུད་ཁན་ནི་ཚོར་བ་ཡོང་ཟེར་ཏེ་ལོན་བཀལ་ཏེ་དུག་པིན། ཨིན་ན་ཙོགས་ལ་དངུལ་མཛོད་ཁང་ངི་ནང་ང་ཨེ་ཀའུན་ཕེ་ཁན་རེའང་ཐ་ཏོ་ངུན་བཅུག་སྟེ་དུག། ཡང་འཆར་གཞི་སོ་མ་སོ་མའི་རོགས་དང་ཚེ་ཕིད་འགོ་ཟུག་ཆ་ཁན་ཀུན་ནི་ཐད་པའི་ནང་ང་ང་ཧྲེ་རུག། པྲ་དྷན་མན་ཏྲི་ཨ་ཝཱས་ཡོ་ཇ་ནའི་ནང་ལོགས་ཀ་ཁང་པ་ཐོབ་སྟེ་སྟིང་ནེ་གྲྀ་པྲ་ཝེ་ཤི་སྒྲིག་རིམ་མི་ནང་ང་ང་ཏང་ངི་ཁྲོམ་མི་ཀུན་ནི་ལན་མང་པོ་ང་བོད། འི་ལོ་བདུན་ནི་རིང་ལ་ངེ་ཞའི་སྐྱིད་པའི་ཐད་པའི་དུས་སྐབས་མང་པོའི་ནང་ང་ཐུ་ཤེས་སི་སྐབས་ཐོབ། ཞག་ཁ་ཅིག་གི་སྔོན་ལ་སྒམ་ཡུལ་ནེ་གྲོང་པ་ཞིག་གི་ཇལ་ཇི་ཝན་མི་ཤན་ནང་བཞིན་ལ་ཁང་པའི་ནལ་ཀ་བཏགས་ཏེ་ཡོད་ཁན་ནི་པར་བཀལ་ཏེ་དུག་པིན། ཁོང་ངི་འི་པར་རི་ཀེབ་ཤན་མེ་རི་གང་ཀི་ཇི་ཝན་དྷ་ར་བྲིས་ཏེ་དུག་པིན། འི་ཙོགས་ནང་ཚང་ད་རུང་ཙམ་ཡོད་འགྲོ། ལོ་བཅུ་ཕྲག་བདུན་ནི་སྟིང་ནེའང་ནང་ཚང་ཙེ་བ་སུམ་མ་མ་གཏོགས་ཆུའི་ཀ་ནེག་ཤན་མ་ཐོབ་པ་ཨིན་ནོག། ཨིན་ན་བུད་ཁན་ནི་ཟླ་21གི་ནང་ང་གྲོང་པ་ཙེ་བ་བཞི་དང་ཕེད་ལ་འཐུང་ཆུ་ལགས་མོའི་ཀ་ནེག་ཤན་བཏང་སྟེ་ཨིན་ནོག། ཨིན་ནའང་ཟླ་15་ད་ཀོ་རོ་ནའི་དུས་ཨིན་པིན། ཨིན་ན་ཙོགས་ལ་བརྩོན་འགྲུས་སོ་མ་ཞིག་ཨ་ཡུཤ་མཱན་ཡོ་ཇ་ན་ཨིན་ནོག། ནམ་ངལ་བ་ཅན་ཞིག་རིན་མེད་པ་སྨན་བཅོས་ཅོས་ཏེ་རྒྱལ་ཏེ་ཁང་པ་ལོག་སྟེ་ལེབ་བ་ཞིག་མི་ཚེ་སོ་མ་ཐོབ་ཁན་ཙོགས་ཤིག་ཨིན་ནོག། ཡང་ཡུལ་གང་པོ་ཁོང་དང་ཉམ་པོ་ཨིན་ཁན་ནི་ཡིད་ཆེས་སྐྱེ་ཡ་ནོག། འི་ཙོགས་ནང་ཚང་མང་པོ་དང་ཨ་མ་ཀུན་ནི་ཨ་ཤིར་བཱད་ལེན་ཏེ་ང་ཏང་ཡུལ་བརྟན་པོ་དང་ཉམ་པོ་ཡར་རྒྱས་ཕྱོགས་ལ་ཆེན་ཨིན་ནོག། ཁྲོ་པ་ཀུན་འི་ལོ་བདུན་ནི་ནང་ང་རྒྱ་གར་རི་ཌི་ཇི་ཊལ་ཕར་ཏང་ཚུར་ལེན་ནི་ཐོག་ག་འཇིག་རྟེན་ལ་ལམ་སོ་མ་ཞིག་སྟན་ཅེས་སི་ལས་ཅོས་ཏེ་ཨིན་ནོག། དེ་རིང་ན་ས་གང་བོ་ཞིག་གང་ལྷ་མོ་དང་ཉམ་པོ་ཌི་ཇི་ཊལ་པེ་མེན་ཅོ་འ་ནོག། ཀ་བོ་ཀོ་རོ་ནའི་དུས་སི་ནང་ང་ཕན་ཐོགས་ཅན་གྱུས་སོང་སྟེ་ཨིན་ནོག། དེ་རིང་གཙང་སྦྲའི་ཐོག་ག་ཡུལ་ལི་ཁྲོམ་མི་ཀུན་ཤང་ཅོས་ཏེ་ཨིན་ནོག། ང་ཏང་ངི་རི་ཀོཌ་སེ་ཊེ་ལའིཊ་དང་ཕུད་དེ་ཨིན་ནོག། ཡང་རི་ཀོཌ་རྒྱ་ལམ་མང་པོ་ཅོ་ཨིན་ཨིན་ནོག། འི་ལོ་བདུན་ནི་རིང་ལ་རྒྱལ་ཁབ་བི་དོན་རྩ་རྙིང་པ་མང་པོ་ཞིག་ཞི་བདེ་དང་བཟོད་བསྲན་ཉམ་པོ་སེལ་ཏེ་ཨིན་ནོག། བྱང་ཤར་ནེ་བཏང་སྟེ་ཀ་ཤི་མིར་ཚུགས་པ་ཞི་བདེ་དང་ཡར་རྒྱས་སི་རེ་བ་སོ་མ་ཞིག་སྐྱེས་ཏེ་ཨིན་ནོག། ཁྲོ་པ་ཀུན་ཀ་ལས་པོ་ལོ་བཅུ་ཕྲག་མང་པོའི་ནང་ང་མ་གྲུབ། ལོ་བདུན་ནི་ནང་ང་ཀ་ཟུག་ག་གྲུབ། བསམ་བློ་ཅིག་སལ་པིན་ན་འི་ཚང་མ་འི་ལོ་བདུན་ནི་ནང་ང་ང་ཏང་གཞུང་དང་མི་མང་སི་ཚང་མ་ང་ཡུལ་ཞིག་གི་ཚུལ་ལ་ཊིམ་ཞིག་གི་ཚུལ་ལ་ཡ་ཊིམ་ཨིན་ཌི་ཡའི་ཚུལ་ལ་ལས་ཅོས་པ་སང་ཨིན་ནོག། ཁྲོམ་མི་ཚང་མའི་ཡུལ་གྱེན་ལ་ཁྱེར་ཅེས་སི་ཕི་ཡ་གོམ་པ་སྤོ་ཅེས་སི་བརྩོན་འགྲུས་ཅོས་ཏེ་ཨིན་ནོག། ག་རུ་བ་ཐར་སྐྱེལ་ལུས་ཏེ་རུ་བ་ཚོལ་སྟངས་ཡོད་དེ་ཨིན་ནོག། འི་ལོ་བདུན་ནི་རིང་ལ་ང་ཏང་ཚང་མ་ལོག་སྟེ་རྒྱུག་དཀགས་པོ་གུན་ནང་བཏང་ཡང་ལན་ཚང་མ་ཤུགས་ཅན་གྱུར་ཏེ་བིང་། ཀོ་རོ་ནའི་ནད་ཡམས་སི་ཚུལ་ལ་རྒྱུག་ཆེན་མོ་བཏང་ཅེས་ཆད་མེད་ལ་འགྲུལ་ཨིན་ཞིག་དང་ཨིན་ནོག། ཨི་བོ་ཨི་ཟུག་དཀའ་ལས་ཤིག་ཨིན་ནོག། ཀ་བོའི་འཇིག་རྟེན་གང་པོ་དཀའ་ལས་སི་ནང་ང་བཏང་སྟེ་ཨིན་ནོག། ཙམ་ཞིག་རང་ངི་ནང་མི་ཀུན་དང་བྲལ། ཡུལ་ཆེན་མོ་ཆེན་མོ་ཀུན་ནང་ཨི་གནོད་སྐྱེལ་ནེ་སྐྱོབ་མ་ཐུབ། ཨི་ཟུག་ནད་ཡམས་སི་དཀྱིལ་ལ་རྒྱ་གར་རི་རོགས་དང་ཞབས་ཏོག་སལ་ཅེས་སི་དམ་བཅའ་དང་མཉམ་པོ་གྱེན་ལ་བིང་སྟེ་ཨིན་ནོག། ང་ཏང་ངི་ཝེབ་དང་པོའི་ནང་ང་སྤོབས་པ་དང་མཉམ་པོ་གདོང་ལེན་ཅོས་ཏེ་ཨིན་ནོག། ད་ལན་ནི་བའི་རས་སི་རྒྱབ་འགལ་ལི་ལས་ཚེར་རི་ནང་ང་རྒྱ་གར་ལ་རྒྱལ་ཁ་ཐོབ་སྟེ་ཨིན་ནོག། དོ་ག་སྐྱིད་སྡུག་རི་ཁ་རས་དང་ཝེག་སིན་ཙོགས་ཀུན་ལ་སྣང་མེད་ཅོ་ཅེས་མ་ནོག། ཨིན་ན་བོ་ང་ཏང་ངི་རྒྱལ་ཁ་བོའི་ཐབས་ལམ་ཨིན་ནོག། རྟིང་མ་ང་ཏང་མན་ཀི་བཱད་དི་ནང་ང་ཐུག་ག་ཞིག་དང་ཁྲོམ་མི་ཀུན་ནི་སྤོབས་པ་ཅན་ནི་སྤེ་ར་ཀུན་ནི་ཀ་སྤེ་ར་བཏང་ཨིན། གྲོས་བསྡུར་ཅོ་ཨིན། ཉེ་ཞ་ཀུན་ནི་ང་ཨིན་ན་ཙོགས་ལ་སྤ་སྤེ་ཀུན་བཀལ་ཨིན་བཞུགས་ས་མཛད། ཉེ་ཞ་ཚང་མ་ཁམས་བཟང་བཞུགས་ས་མཛད། རྒྱལ་ཁ་བོ་ཀ་ཟུག་གང་གྱེན་ལ་ཁྱེར་ར་མཛད། མ་མང་པོ་ཐུགས་རྗེ་ཆེ།